ଜାଗା ନି ଦେଖି ବେଲେ କେଡ଼େ ପାହାଡ଼ ରେ, ଏ ବାଗୋ। କିନ୍ଦ୍ରି ପହଞ୍ଚେ ରେ ଗାଡ଼ି। କିନ୍ଦ୍ରି ପଡିଥିବା ଗାଡ଼ି, କେଡ଼େ ପାହାଡ଼ ରେ, ଦେଖ ରେ, ଦେଖ ରେ। ଡ୍ୟାମ୍ ପରେ ଡ୍ୟାମ୍ ବୋଲି ଡ୍ୟାମ୍ ଦେଖୁଛନ୍ ବୋଧେ। ଇଟା ଡ୍ୟାମ୍ ରେ। ଏତେ ପେନ୍। ଡ୍ୟାମ୍ ଦେଖ, ଡ୍ୟାମ୍ ର। ବୁଲି ଯିବୁ ରେ। ବୁଲି ଯିବ। ବଢ଼ିଆ ଡ୍ୟାମ୍ ରେ। ଏଖାନେ ରେ ପିଲେ ଡ୍ୟାମ୍। ଏଇଥିଲି କେବେ ଲାଗୁଛି ମତେ। ଅଟୋ କାଟିକି ରେଡି। ବାଉଁଶ ଥୁଆ ହେଇଛେ, ବାଉଁଶ ପୁଡ଼ା ହବା। ବିଜୟ ଦା, ଖାନା ଗୋଟେ ବସିଥିଲେ ପିଲା ଦେଖ, ବାଇକ୍ ର। ଅନୁମାନ କଲୁ। ବଡ଼ ହାତ ପାତ ବସିକି ପଲେଇଛନ୍। ହେଲେ ମେନ୍ ଜିନିଷ ପିଆଜ ପାସରି ଯିବୁ ଆମେ। ଦିଲୋ କାଟୁଛନ୍। ଏ, ପିଆଜ କେ ଶୁନି କରି ରେ। ଫିଲିଂ ରେଡି। ବାଉଁଶ ପୁଡ଼ା। ଫଟୋ ଉଠ। ରୋ ଉଠାମା, ହେନ ବସାଲେ ଉଠାମା। ଏଟା ମାଂସ ବି ରେଡି। ମାଂସ ପଡ଼ିଗଲା ଜାଲେ। ନା, ନା, ମାଂସ ନା। ଖଟା ନି ଦେମା। ଦୁକରେ। ହେଲା ଭଲସେ। ହେଟା ମାନେ ହେଲାନ କେଁ ଦେଖ। ଆରେ। ଉଲ୍ଟେଇ ଦେ, ଖୋଲେଇ ଦଉଛୁ। ଏତେ ଜଲଦି ନାଇଁ ହବ। ଏଇଟା ଟିକେ ସୋର କରି ଦେ। ପୁରା ଭଲସେ ପୁଡ଼ବା। ଏଇଟା ଶାଗୁଆ ଦିଶୁଛି ଯେ ଜନା। ହଁ, ହେ ଦୁଇଟା ଟିକେ। ଦେଖ, ପୁଡୁଛେ। କାଣା ଜଣା ଯାଉଛି? ହଁ, ଦେଖ। ସବୁ ଭୁକା ମାନେ କେନ୍ତା ଦେଖୁଛ, ହଁ, ଦେଖ। ପୁରା ଭୁକୁରଛେ। ଏଇଟା ବେଲେ ଗୋଟେ ଭୁକା। ମୁଇଁ ଭୁକା ଯେ, ମୁଇଁ ଖାଇଦେଲି। ଦେଖ, ଏଇ ଭୁକା, ଏଇ ଦେଖ। बाप रे, ये तो धोती ଆରେ, ହେ ବେଟି ଆନମି ଯେ କରି ଟେଷ୍ଟ ଲାଗୁଛି। ଉତ୍କଳ? ଏ ଉତ୍କଳ? ଉତ୍କଳ ଭୁକା ଟିକେ ଦେଖ। ଉତ୍କଳ? ମନ ଲାଗୁଛି ବେଲ? ମତେ କଟ୍ କରିଦେବ, ହେଁ। କାଁ କରବି ତତେ? ମତେ କଟ୍ କରିଦେବ। କଟ୍ କରିଦେବ। ଦେଖା, ଇଆଡ଼େ ଦେଖା, ଉତ୍କଳ, ଭଲ ଦେଖା। ବାଲ୍ ଟିକେ ଦେଖା, ଦାଢ଼ି ଟିକେ ଦେଖ। ଓ, ଦାଢ଼ି ଦେଖ ରେ। ୟା। ଜଗନ। ଜଗନ, ଦାଢ଼ି ଦେଖା, ଟିକେ ଦେଖା। ଟିକେ ସାଇଡ୍ କର, ମୋର୍ ସାଇଡ୍ କର, ମୋର୍ ସାଇଡ୍ କର, ମୋର୍ ସାଇଡ୍ କର। କହିପାରିଲୁ, ଏଇଟା କହିପାରିଲୁ। ଭଲ ଅଛି ଲାଗି। ଦାଢ଼ି ଦେଖା। ଏ, ୟୁଟ୍ୟୁବରେ ହବା, ଦାଢ଼ି ଦେଖା। ଆରେ, ସେରେ ଯେନ୍ତା କହିଥିଲୁ, ଦାଢ଼ି ମାରା କେଶ ଲଗାବ। ମୁଇଁ ନି କହି ରେ। କହିଛୁ ବୋ। ଏ, ଜଗନ, ତୁଇ ଦାଢ଼ି ଦେଖା, ଦାଢ଼ି ଦେଖା। ପସନ୍ଦ ଲାଗେ। ଚାଲ ଖୋଲ। ରସ୍ ବାହାରଲା ରେ। ଏ ମଗି ଯିବ। ମଗୁଛି। ବାହାରଲା ରେ। ଖୋଲି ଧର ନା, ସେ ଖୋଲି ଧର। ଟେଷ୍ଟି, ଟେଷ୍ଟି, ଏ। ଆର୍ ଟିକେ ହାଡ଼େ କରିଦିଅ ନା, ହାଡ଼େ ବି ବାହାରବା। ଏ ଇନ କର। ଏ ମେଲା। ଓ, ଆମର ବାଉଁଶ ପୁଡ଼ା। ହଁ, ନାଇଁ ହେବାର ତାହେଲେ ବୋ। କେନ୍ତା କଲୁ ରେ? ପାନି ଲାଗି? ନାଇଁ ହେବାର ତାହେଲେ ରେ? ନାଇଁ ହେବାର ତାହେଲେ। ପାନି ନଥିଲା ବେଲେ ନାଇଁ ହେବାର ତାହେଲେ। ନାଇଁ ହେବାର ତାହେଲେ। ପାନି ସବୁ ପାନି ଅଟଲେ କି ବାହାରବା। ନାଇଁ, ନାଇଁ, ପାନି ଅଟଲେ କି ହେବା। ଦେଖ ରେ ଅଛେ। ବଜେଇ ଦେଲେ? କୋନ ନା ହତେ। ପିସେ ପିସେ। ଇଟା ସେ ଛୋଟଟା ହେ, ହେନ୍ତା ବେଲେ। ବାହାରି ଗଲା। ନାଇଁ ହେଇଥିବା ବୋ ମତେ। ଓ ଭିଡିଓ ବନା ଶୋଇ ବେଲା। ସବୁ ଭୁକା ମାନେ। ତ ସିଝା ଦେଲୁ। ଆର୍ ଚାବି ଖେଳି ଯାଉଛି ଆଉ। ଏଟା ତୁଇ ଜଲ୍ଦି ବାହାର କର। ହେଲେ ଓଏ ପାଏନ୍ ନା ବାହାରେ, ବଂଶ ପୁରା। ହଏ। ବାହାରସି, ଓଏ ବଂଶର ପାଏନ୍ ବି ବାହାରସି। ପାଏନ୍ ବାହାରସି ଯେ, ହୋ ପାଏନ୍ ନିକଲି ବାହାରୁ। ବୁଝଲୁ? ଏ ଝୋଲ୍ ହେଇଯାଇଛେ ରେ। ଝୋଲ୍, ହବ। ବହୁତ ବଢ଼ିଆ ଟେଷ୍ଟ ନାଇଁ ଲାଗ୍ବା। ବାଉଁଶ ପୁଡ଼ା ଏମାନଙ୍କର ବୁତେ ନାଇଁ ହଏ। ଶୋଇକିନା ହେକେ ମାନେ ଘାଣ୍ଟି ଗୁନ୍ଦିଲେ ହଉଛନ୍। ମୋର୍ କଥା ମାନେ ବୋଲେ ନାଇଁ ମାନ। କିନ୍ତୁ ଠିକ୍ ଅଛେ, ଠିକ୍ ଅଛେ, ଖେଇ ଦଉଛେ। ଏନ୍ତା ହେଲେ ଖେଇ ଦେବାର୍ ଲୋକ୍ ଆମେ। ହଁ, ଭୁକା ଗଲେ ବୋ। କାଣା ଖେଇଦବ ସଲେ? 12 ବଜେ ଦିନ। ଗାଧି ଦମୁ। ମୁଇଁ ତୋର୍ କଥା ଜାନ।